ເຈົ້າ. ຕື່ນຂຶ້ນມາເນາະ ການອອກກຳລັງກາຍເປັນສິ່ງທີ່ດີສຳລັບທຸກໆທ່ານນະເຈົ້າ. ແລ້ວແຕ່ວ່າທ່ານຈະຖະໜັດໃນທ່າໃດແບບໃດ ເຊິ່ງກໍມັນປຽບທຽບກັນບໍ່ໄດ້ໃນການອອກກຳລັງກາຍໃນສ່ວນຂອງສຸຂະພາບນະເຈົ້າ. ການແຂງແຮງບໍ່ແຂງແຮງມັນບໍ່ເທົ່າກັນຄົນເຮົາເນາະ ແຕ່ລະທ່າລະທາງນີ້ກໍບໍ່ເໝືອນກັນ. ໂດຍຈະໃດກໍການອອກກຳລັງກາຍເປັນສິ່ງທີ່ດີທີ່ສຸດເລີຍນະເຈົ້າ. ຕື່ນຂຶ້ນມາເນາະ ບາງທ່ານກໍມີການໄປອອກກຳລັງກາຍ ທຳຈິດໃຈໃຫ້ສະບາຍສະບາຍ ສົດຊື່ນ ສົດຊື່ນທຸກວັນນະເຈົ້າ. ເຮົາຈະໄດ້ມີສຸຂະພາບຮ່າງກາຍທີ່ແຂງແຮງ ແລະ ດ້ານຈິດໃຈທີ່ແຂງແຮງດ້ວຍເນີເຈົ້າ. ກິນລົມຊົມວິວ ຊົມນົກຊົມໄມ້ໄປກໍວ່າກັນໄປເນີເຈົ້າ.